རྒྱང་མཐོང་ཁང་བརྒྱུད་དེ་ཁམས་བདེ་སྒྲིག་རིམ་གཟིགས་མཁན་ལྷན་རྒྱས་ལ་ཇུ་ལེ། དེ་རིང་ཁམས་བདེ་སྒྲིག་རིམ་ནང་ང་ཞའི་སྐྱོད་ཞུས་ཏེ་ཌོག་ཊར་ཚེ་རིང་དབང་ཕྱུག་ལེ། དེ་ནས་ཀོན་སལ་ཊེནཊ་ཨོར་ཐོ། ཚང་མའི་སྔོན་ལ་ཌོག་ཊར་ལེ་ཉེ་རང་ངའི་སྒྲིག་རིམ་ནང་སྐྱོད་ཅེས་པ་ཇུ་ལེ་ག་ས་ཇུ་ལེ། ཐུགས་རྗེ་ཆེ་ཚང་མ་ལ། ཇུ་ལེ། ཇུ་ལེ། ག་ས་ཌོག་ཊར་ལེ། དེ་ནས་དེ་རིང་དམིགས་བསལ་ལེ་ང་ཏང་བོནས་ནང་ཇོའིནཊ་ཧེལཐ་ཡང་ན་ང་ཏང་རུས་པ་ནང་དེ་ནས་ཚིགས་སི་ཁམས་བདེ་སྐོར་ལ་གྲོས་བསྡུར་མཛད་ཅེས་ཨིན་འོང་ལེ། ད་ཚང་མའི་སང་སྔོན་ལ་ད་དེ་ནས་ང་ཏང་རུས་པ་བོའི་ལས་པོ་ཁོ་རང་ང་ཏི་གཟུགས་པོའི་ནང་ཅི་ཡོད་དེ་ནོག་རུས་པའི་ཁག་པོ་ཅི་ནོག་དེ་ག་མོལ་ལ་མཛད་ན་འོང་ལེ། ཀ་ས་ཀ་ས་མ་ཟུག་མོལ། ད་རུས་པའི་ཁག་པོ་ང་ཏི་ཚང་མ་ཐུགས་རྒྱུས་ཨིན་ནོག་གི་ག་ཟུག་ཞིག་ང་ཏི་གཟུགས་པོ་སྟྲག་ཅར་བོ་ཟེར་ན་ད་ཀ་ཁོ་རང་ གཟུགས་པོའི་དབྱིབས་པོ་ཁོ་རང་། གཟུགས་པོའི་དབྱིབས་པོ་ཁོ་རང་སྟྲག་ཅར་བོ་ཁོ་རང་རུས་པ་ནང་ཤེས་བྱ་སེ་གྱུད་དེ་ནོག་ལེ། ཀ་བོ་ང་ཏི་ད་གུར་ཞིག་ལ་ཨིན་མོལ་ན་གུར་བོའི་ནང་གཞུང་ང་སཔོར་ཊ་པོ་མེད་ན། དེ་ནས་གཟུགས་པོ་ཁོ་རང་དེ་གུར་བོ་སྟྲག་ཅར་བོ་གྲུབ་ཅེས་མ་ནོག་ད་ཁོའི་ཤེབ་པོ་ཅི་ཟེར་ན་ཁོའི་ཌང་ཆ་གྲུབ་ཅེས་མ་ནོག་ལེ། དེ་ན་ཙོགས་ལ་རུས་པ་བོ་ཀ་བོ་རུས་པ་ང་ཏང་206ཡོད། འོ་དེ་བོ་ང་ཏི་གཟུགས་པོའི་ཤེབ་པོ་ཀ་བོའི་བཞག་སྟེ་ང་ཏང་ཅི་ཚང་མ་ཅོ་ཉན་ན་སྐྱོད་ད་འགྲུལ་ཅེས་བང་བཏང་ཅེས་ལངས་ཤེས་འདུག་ཤེས་དེ་ཚང་མ་ཚིགས་ཁོ་རང་རུས་པའི་བཞག་སྟེ་པུ་ར་ང་ཏང་ཉན་ཏེ་ནོག་ལེ། དེ་རུས་པའི་སྟྲག་ཅར་རེ་དེ་བོ་ཁག་ཅན་བོ་དེ་བོ་ནོག་གི་དེ་བོ་མེད་ན་ང་ཏི་མེན་ཟེར་ནོག་ད་ལོ་ཀོ་མོ་ཊར་སིས་ཊམ་ཟེར་ནོག་ག་དེ་ཀ་ང་ཏི་འགྲུལ་ཅེས་སི་སིས་ཊམ་བོ་ནོག་ད་སྐྱོད་ད། འོ་དེ་བོ་མེད་མཁན་ཆ་ནོག་སྐྱོད་ད་མ་ལེ། འོ་དེ་བོ་བཞག་སྟེ་ང་ཏང་རུས་པ་མ་ཁག་ཅན་ཅ་ལག་ཞིག་ནོག་ཀ་བོ་རུས་པའི་ནང་མ་རུས་པ་རྒྱས་པ་ལུ་ཡོད་མཁན་རུས་པ་མཁྲེགས་པོ་ཡོད་མཁན་རུས་པ་ཀ་ཨ་ཟུག་གོ་བོ་ཝིག་མེད་མཁན་ཞུ་ན་འོ་དེ་བོ་མ་ཁག་ཅན་ཨིན་ནོག་དོན་དག་པོ་རུས་པ་མཁྲེགས་པོ་བོ་མ་ཁག་ཅན་ཨིན་ནོག་ལེ། རུས་པ་མཁྲེགས་པོ་ལུས་ཤེས་ནང་སིས་ཊམ་བོ་པུ་ར་དེ་བོ་བཞག་སྟེ་འགྲུལ་ཅེས་པོ་ཀ་ས་ལོ་ཀོ་ ཀ་ས་ལེ། ད་ཇོའིནཊས་ཀུན་ཀ་ཟུག་ཤེས་ཡོད་དེ་ནོག་དེ་ན་ང་ཏང་ཀར་ཊི་ལེཇ་ཞུ་འདུག་པ་འོང་ལེ་ཌོག་ཊར་ལེ། རྒྱུས་པའི་ཧ་ལ་ལེ་ཡ་ལྕགས་ཀྲུམ། ཡ་ལྕགས་ཀྲུམ་བོའི་དེ་ནས་ཅི་ཁག་ཡོད་དེ་ནོག་ཅེས་ཞུ་ན་མི་མང་ཀུན་ནས་དེ་ནས་ཡ་ང་ཏང་མ་མང་པོ་ང་ཏི་ལ་དྭགས་ལ་དེ་ནས་དམིགས་བསལ་ལེ་དེ་ནས་ཧིབ་རི་པི་ལེས་མེནཊ་ཅོ་མཁན་ནི་ཀུན་རི་པི་ལེས་མེནཊ་ཅོ་མཁན་ཧ་ལ་ལེ། ད་དེ་བོའི་ཕི་ཡ་དེ་ནས་ང་ཏང་དེ་ཙོགས་སེ་སྐལ་ཞིག་ག་མི་ལེབ་ཅེས་སི་ཕི་ཡ་དེ་ང་ཏང་ལྕགས་ཀྲུམ་ཀུན་མཁྲེགས་པོ་བོར་ཅེས་སི་ཕི་ཡ་དེ་ནས་མི་མང་སེ་ཅི་ཅི་རིགས་ནང་སྟག་བོར་དགོས་སོང་ལེ། དེ་མ་ཁག་ཅན་མོལ་སྟན་ཟིན་ལེ་ཅི་ཕི་ཡ་ང་ཏི་ལྕགས་ཀྲུམ་བོ་མ་ཁག་ཅན་ཐེ་ནོག་ཀ་བོ་མི་འུ་ན་རུས་པ་ཟིན་ཅེས་མ་ནེ་ལྕགས་ཀྲུམ་ཟིན་ཅེས་པོ་ཏེམ་ཞིག་ཐུགས་རྒྱུས་མེད་དེ་ནོག་སྐྱོད་ད་ལེ། ད་ལྕགས་ཀྲུམ་བོ་ཅི་ནོག་ལྕགས་ཀྲུམ་བོ་ཀ་མ་ཨེག་ཛམ་པལ་མ་ནེ་སྤེར་ན་ལ་མོ་ཞིག་ཆད་ན་བི་ཇི་ལི་ཏར་རེ་ཀ་ཁ་ཐོག་ཏེ་ང་ཏི་ཨིན་སུ་ལེ་ཤན་བོ་ཡོང་ཅེས་མ་ནེ་ལེ། འོ་དེ་ཙོགས་ཤིག་ནོག་ཕི་རོ་རབ་བར་ཙོགས་ ཕི་རོ་རབ་བར་ཙོགས་པོ་ནོག་ཀ་བོ་ཅི་ཡ་ཁག་ཅན་ཆ་ནོག་ཟེར་ན་ལྕགས་ཀྲུམ་ཁོ་རང་ན་རྩ་ཡོང་མ་ནོག་ཁྲག་གི་རྩ་ཡོང་མ་ནོག་ཚོར་ཅེས་སི་རྩ་ཡོང་མ་ནོག་དེ་ཚིགས་གུན་ནེ་ཀ་ཁོ་ཀིར་འཁོར་ཏེ་གོས་ཏེ་ཡོང་ནོག་སྐྱོད་ད་ལེ། ཚིགས་སེ་ན་མི་ན་ཚང་ཚང་མའི་ཀ་ཀ་ཚིགས་གཅིག་ནང་ཅེ་རུས་པའི་ཀ་ཐུག་ཐུག་ག་ད་དེ་ཐུག་ཀ་ནེ་ཅ་ལག་ཚང་མའི་ཀ་དེ་ལྕགས་ཀྲུམ་བོ་ཡོད་ཡོད་ནང་ཀོ་ཟུར་མོ་ནང་ཅི་ཏོང་ཅང་ཐུག་རྒྱུ་སྐྱོད་ད་མ་རུང་ང་ད་སྐྱོད་ད་ལེ། དེ་བོ་མ་བདེ་མོ་ཞིག་ནོག་ཅི་ཕི་ཡ་ད་ཅི་ཆ་ནོག་མི་གུན་ནེ་གོལ་བཟོ་མོལ་ནང་ཡ་ལོ་མང་པོ་སྐྱོད་དེ་ཁོ་རང་ཟིན་ཅེས་སེ་ཡ་ཨ་ཟུག་རྒྱུ་ཨ་ཟུག་པའི་ནང་མོལ་ནང་དེ་ལྕགས་ཀྲུམ་བོ་ཀུ་ལེ་ཚར་ར་ནང་པོ་ཡོག་ག་རུས་པ་བིང་ཡ་ནོག་ལེ། ཀ་ས་ཇོ། དེ་རུས་པ་ནང་རུས་པ་ཐུག་ག་ན་མ་རུས་པ་ནང་ལྕགས་ཀྲུམ་ཐུག་ག་ན་དེ་ཀ་རུས་པའི་ནང་ཚོར་ཅེས་སེ་ཟུར་མོའི་རྩ་ཡོད་པ་སང་དེ་ཀ་ཟུར་མོ་སྐྱོད་ད་ནོག་ཀ་ས། ད་མི་གུན་ནེ་དེ་བོ་བསམ་མ་ཟ་ད་ནོག་གི་ད་ཨི་ཟུར་མོ་ཡང་ཅི་ཏོང་ཞིག་བཞག་སྟེ་ནོག་པ་དེ་བོ་ཧ་གོ་ཟ་ད་མ་ནོག་གི་ལྕགས་ཀྲུམ་སྐྱོབ་དེ་དུས་སང་ལྕགས་ཀྲུམ་བོ་དང་སྐྱོབ་ཅེས་སེ་ཡང་ང་ཏི་ཀ་ཟུག་ཡ་ཟུག་ངེ་རང་ཞུ་ཡིན། དེ་བོ་དེ་བོའི་ཀ་ནེ་ཡང་མ་ནེ་ཡང་འགྲིག་ཙམ་ཞིག་མཁྲེགས་པོ་ལུས་ཉན་ནོག་པར་དེ་བོའི་ནང་ཁོ་ནེ་ལྕགས་ཀྲུམ་བོ་མ་གནོད་ཅེས་སེ་ཅ་ལག་གུན་ཟད་ན་དེ་ནེ་མ་མགྱོགས་པ་ཟིན་ཏེ་ནང་མ་དེ་ནེ་ཚིགས་སེ་ཟུར་མོ་མ་རྒྱས་ས་ནོག་ཀ་ས། ཀ་ས་ཇོ། ད་ཌོག་ཊར་ལེ་ཚང་མའི་སང་སྔོན་ལ་དེ་ནེ་ང་ཏང་ཨི་བོནས་ཞུ་ན་ཉམ་པོ་ང་ཏང་ཏུག་ཤིག་བསམ་མ་ནོག་རུས་པ་ཟེར་ན་ཧྲན་ཏེ་གི་ནོག་དེ་བོ་ལ་སྟོབས་ཤིག་ནང་ནུས་པ་ཅན་ནི་དོན་ཏང་ཅིག་དགོས་དོན་མེད་ཀྱག་ཡ་ནིའུ་ཊི་རི་ཤན་ཅིག་གི་ཧ་ལ་ལེ། ད་དེ་བོའི་ཕི་ཡ་དེ་ནེ་ང་ཏང་དོན་ཏང་དོན་ཚུལ་ཡོད་དེ་ནོག་ག་ཅི་དེ་བོ་མཁྲེགས་པོ་བོར་ཅེས་སི་ཕི་ཡ་ཀག་ཤིག་ནོག་དེ་བོའི་ཀ་ཌོག་ཊར་ལེ་ཅི་མོལ་ལེ། དེ་བོ་མ་ཁག་ཅན་མོལ་ཅི་ཕི་ཡ་ང་ཏི་ཚང་མ་བསམ་བཟོ་ཞིག་ཡོང་ནོག་གི་རུས་པའི་ནང་ཤེད་ཅང་ཤུགས་དབུགས་ཤིག་མེད་ཀྱག་རུས་པའི་ནང་ཤེད་ཅིག་མེད་ཀྱག་པར་དམིགས་བསལ་བོ་ཡོད་ནོག་གི་རུས་པ་མ་ནེ་ཇི་ལྟ་ཇག་ལྟ་ཞིག་ཀ་ཟུག་ཞིག་མོལ་ནང་ད་ཧིན་དི་ནང་ཡ་ལེ་གི་ཁོའི་ནང་མ་ནེ་ཞག་ག་ཞག་འགྱུར་བ་ཡོང་འདུག་ག་ནོག་རུས་པའི་ནང་ཞག་ག་ཞག་རུས་པ་ནང་ཀོ་ཅག་ཀ་ནེ་སེལ་རིག་ཡོད་ཀྱག་ཡང་ཐུད་ཀ་ནེ་སེལ་རིག་ཡོད་ཀྱག་ཀ་ཟུག་མ་ནེ་ཆུན་ལ་མ་ནེ་འདུག་ག་མ་ནོག་རུས་པ། རུས་པའི་ནང་ཀོ་ཀལ་ཤམ་ཡང་ཕིན་ཆ་ནོག་ཡང་ཀལ་ཤམ་སོ་མ་ཏང་ཡིན་ཆ་ནོག་རུས་པ་ཡང་ཧྲན་ཏེ་ཅོ་ཡིན་ཆ་ནོག་ཀ་ཟུག་ང་ཏང་དེ་ཀ་ཤེད་ཀོ་ལ་དེ་ན་ཧི་སབ་བེ་ཀ་རུས་པ་མ་རྒྱ་ཤན་ཆ་ནོག་ཡ་ཤེད་མ་ནེ་ས་ར་ཟ་ས་ལ་མེད་ན་རུས་པ་དེ་ཚོ་ཀམ་ཛོར་ཆེན་ཆ་ནོག་ཀ་ས་ཇོ། ད་དམིགས་བསལ་བོ་ཡོད་ནོག་གི་སཔོ་ཟ་ང་ཏང་སྤེར་ན་ང་ཏང་རུས་པ་ཞིག་ཆག་ག་ན་སྐྱོད་ད་དེ་རུས་པ་ང་ཏེ་ད་ངའི་ཨོར་ཐོ་པེ་ཌིག་སར་ཇན་ཇུ་ནང་ངའི་རུས་པ་ཐུད་ད་མ་ནོག་ཐུད་ཅེས་པོ་ཀུ་དྲ་ཏེ་ཁོ་རང་ལས་སེ་ནོག་རུས་པ་ཁོ་རང་ཐུད་ད་ནོག་ད་ངའི་ལས་པོ་ནོག་གི་རུས་པ་ཌན་ཌ་ལུས་ཤེས་རུས་པའི་ནང་ཀྱོག་ཀྱོག་མི་ཆ་ཁ་ཏང་བོར་ཅེས་པོ་དེ་ཨོ་པ་རེ་ཤན་པོ་ཅོ་ཅེས་ནོག་ལེ། པར་ད་རུས་པ་ཐུད་ཅེས་སི་ཨོ་པ་རེ་ཤན་པོ་དེ་ཁོ་རང་རུས་པ་ཁོ་རང་ཡིན་ན་དེ་ཤུགས་པོ་ཡོད་ཀྱག་སྐྱོད་ད་གི་ཁོ་རང་ནང་ཁོ་རང་ཐུད་ཅེས་པོ། ཀ་ས་ཇུ། ད་ལྟོ་ཞུ་ན་མཉམ་པོ་ཌོག་ཊར་ལེ་ཏེ་ནེ་མི་མང་སེ་དོན་ཏང་དོན་ཚུལ་བོ་ནང་ཏེ་ནེ་ཏེ་བོའི་དམིགས་བསལ་ལེ་ཏེ་ང་ཏང་རུས་པ་དྲང་པོ་བོར་ཅེས་སི་ཕི་ཡ་ཏེ་ནེ་དོན་ཏང་གུན་ཀ་ཟུག་ཞིག་ནང་སྟག་བོར་གོས། ཡ་ང་ཏང་མི་མ་མང་པོ་ཏེ་ནེ་ཨོ་བེ་སི་སོང་སྟེ་རུམ་པོ་སོང་སྟེ་རང་ཏེ་ནེ་ང་ཏང་གཟུགས་པོའི་སྐྱིད་པོ་ཚང་མ་ཏེ་ནེ་ཀ་ལ་ན་མཉམ་པོ་ཏེ་བོ་ཏེ་ནེ་ཡང་རུས་པའི་ང་ཏང་ཨི་ནི་གུན་ཟིན་ཅེས་སི་རྒྱུ་མཚན་ཅིག་ཡོད་ཨ་མ་ནོག་ག་ཏེ་བོའི་ཀ་ཌོག་ཊར་ལེ་ཅི་མོལ་ལེ་ནོག་ལེ། ད་གོ་མ་ཁག་གཉིས་མོལ་སེ་རང་ཀ་ས། གོ་མ་ད་རུས་པའི་ཕི་ཡ་ང་ཏང་ཅི་དོན་ཏང་ནང་ཅི་ཟ་གོས་ཤེས་ནོག། ཀ་ས་ཇུ། རུས་པའི་ཕི་ཡ་ད་མང་ཆེ་ལ་མ་ནེ་གེ་ནང་ནེ་མ་ནེ་99ཨ་ཐུག་རྒྱུ་སེ་ནོག་གི་རུས་པའི་ནང་མང་ཆེ་པོ་ཀལ་ཤམ་ཡོང་ནོག་ཞུ། ཀ་ས་ཇུ། ཀལ་ཤམ་ཕོས་ཕོ་རས་ཡོང་ནོག། ཀ་བོའི་ནང་ང་ཏི་ཀལ་ཤམ་རིཆ་ཕུཌ་ཟེར་ན་ཀལ་ཤམ་མང་ཡོད་ཀ་ནེ་ཁར་ཇི་ཙོགས་གུན་དོན་ཏང་དོན་ན་ཀ་བོའི་ནང་འོ་མའི་རིགས་གུན་ཡོང་ནོག། ཀ་བོའི་ནང་གྲིན་ལི་ཕི་ཝེ་ཇི་ཊེ་བལ་ཚོད་མ་སྔོན་པོ་ཡོང་ནོག། འོ་ཏེ་གུན་མ་དག་ས་དོན་ན་ཏེ་བོ་མ་ཕན་ནོག་ཤོད་ད་ལེ། པར་ད་ཨི་བོ་མ་ནོག་གི་དེ་རིང་ཚོད་མ་སྔོན་པོ་ཟོས་སྟངས་ན་ཐོ་དེ་རིང་རང་རུས་པའི་ནང་ཞུགས་སྲིད། ད་དོན་དག་པོ་ཏེ་སང་ཁར་ཇི་སང་ད་ཚང་མའི་ཁར་ཇི་སྐོར་ལ་སྤེ་ར་བཏང་ནོག་ལེ། པར་ཁར་ཇི་སང་མ་ཁག་ཅན་པོ་ནོག་གི་ཨེག་སར་སའིཛ་ཟེར་ནོག། ཨེག་སར་སའིཛ་ཞུ་ན་དོན་དག་པོ་ཅི་ནོག། རུས་པ་ཏེ་ཅ་ལག་ཞིག་ནོག། ཀ་ཟུག་ངེ་རང་ཞུས་ཀི་རུས་པ་མ་ནེ་ནང་ཀོ་པུ་ར་དབུགས་ཅན་ཅིག་ཙོགས་ཤིག་ནོག། ཁོ་ཚོར་ར་ནོག། ནང་ཀོ་པུ་ར་སི་ཊྲག་ཅར་ཅིག་ཡོད་ཀྱག། ཀ་བོའི་ནང་པུ་ར་ཁོ་ཤེད་པོ་ཚོར་ར་ནོག། རུས་པའི་ཀ་ཤེད་ཕོག་འདུག་ཨ། རུས་པའི་ཀ་ཤེད་ཕོག་མི་རོ། རུས་པའི་ཀ་ཤེད་ཕོག་བ་ན་ཏེ་ནེ་ཁྲག་གི་ནང་ནེ་ཀལ་ཤམ་ཝལ་ཤམ་གུན་ཡོད་དེ་ཁོའི་པླ་སྟར་བཏང་ཙོགས་ལ་མིས་ཏྲི་པླ་སྟར་བཏང་ཙོགས་ལ་ནང་ཁུག་ནེ་རུས་པ་ཤེད་ཅན་ཅོ་ནོག། ད་རུས་པའི་ཀ་ཤེད་ཕོག་མི་རུག་ཟེར་ན་ཏེ་ནེ་ཏེ་ནང་ནེ་ཁོའི་ཀལ་ཤམ་གུན་ཡང་འོ་སྡོམ་ཅན་ལ་ཁྲག་གི་ནང་ཡང་འོ་སད་ན་སུ་ཞིག་ཨ་མ་ཞིག་ཕྲུ་གུ་འོ་མ་སལ་ལད་ན་འོ་མའི་ནང་ཀལ་ཤམ་ཆ་ནོག། ཀལ་ཤམ་པོ་ཏེ་རུས་པའི་ནང་ནེ་བིང་ཆ་ནོག། ཀ་ས་ཇུ། ཏེ་བོའི་ཀལ་ཤམ་པོ་ད་སྤེར་ན་ཡང་དམིགས་བསལ་ཅིག་ཅ་ལག་ཞིག་ང་ཏེ་ཟེར་ན་ཀི་ཨ་མ་ཕྲུ་གུ་འོ་མ་སལ་ཁན་གུན་ནེ་ཀལ་ཤམ་དོན་ཅེས་སི་དོན་དག་པོ་ཅི་ནོག་ཟེར་ན་མང་པོ་དོན་གོས་ས་ནོག། ཟླ་དྲུག་རེ་ཡང་དོན་གོས་ས་ནོག། ཀའོ་ཟླ་རེ་རེ་གཉིས་གཉིས་སྟེང་ནེ་ཚང་མ་ཕང་ཟ་ད་ནོག། ད་དོན་དག་པོ་ཏེ་འོ་ནོག་ཀི་ཁྲག་གི་ནང་ཀལ་ཤམ་མི་ལེ་ཝེལ་བོ་འདྲ་འདྲ་ཞིག་བོར་ཏེ་མ་ནེ། ཁྲག་གི་ནང་ཀལ་ཤམ་མི་ལེ་ཝེལ་མ་ནེ་ཉུང་ཆ་མ་ནོག་ལེ་ཨེག་དམ། ཏེ་འོ་མ་ནེ་མ་ཀག་པོ་ཞིག་ན་མ་ཆ་མ་ནོག། ཏེ་ཀལ་ཤམ་ཚང་མ་རུས་པའི་ནང་ནེ་ཕིང་ཁྱེར་ནོག་པོ་ལེ། ཏེ་སྟིང་ནེ་གཅིག་པ་དང་མ་ལེ་གུན་ནེ་ཟླ་དགུ་རེས་འགའ་རིག་ལོ་གཅིག་ནང་ཕེད་རེ་འོ་མ་སལ་ལ་ནོག། ཏེ་ནེ་གཉིས་པ་སྐྱེད་པ་ནང་ད་ཨེག་སར་སའིཛ་ཡང་ཁ་ཤིག་དག་ཤིག་ཟ་ད་མ་ནོག། ཀ་ས་ཇུ། ཏེ་གཉིས་ཀའི་བཞག་སྟེ་རུས་པའི་ཀ་ནེ་ཀལ་ཤམ་པོ་བིང་ཆ་ནོག་ལེ། ཀ་ས། ཏེ་ཕི་ཡ་ད་ཡང་མཇུག་པའི་ཀ་ཏེ་ཕི་ཡ་ཏེ་ན་སྐྱེད་པ་ཟུར་མོ་ཁོང་ལ་མ་སྐྱོད་ཅེས། ཚིགས་གུན་ནེ་ན་ཟུར་མོ་མ་སྐྱོད་ཅེས་འོ་ཏེ་སྐྱོད་ད་ནོག་ཀ་ས། ཀ་ས། ཅེས་ཞུ་ན་ང་ཏང་ཌོག་ཊར་ལེ་ཨིན་ན་བོ་ཧ་ལ་ལེ། ཅེས་ཨ་མ་ལེ་གུན་ལ་ཏེ་ནེ་མ་མང་པོ་ཞིག་ང་ཏང་ལ་དྭགས་པ་གུན་ལ་ཏེ་ནེ་ཊེབ་ལེཊ་ཨི་ཕོམ་ཅིག་ན་ཡོད་ད་ནང་ངེ་པོ་ཏེ་བོ་སྨན་ཅིག་ཨིན་ཟེར་ཏེ་མ་ལོ། སབ་ལི་མེནཊ་ཅིག་པོ་ཏེ་ནེ་ཌོག་ཊར་ལེ་དག་ས་ཞིབ་གསལ་ཅོས་ཏེ་མོལ་ལ་ཛད། ཏེ་ནེ་ང་ཏང་རུས་པའི་ནང་ན་ཨ་མ་ལེ་ཞིག་དམིགས་བསལ་ལེ་འོ་མ་བཏང་ན་རུས་པའི་ནང་ན་ཡོད་ཁན་ནི་ཀལ་ཤམ་པོ་ཆ་ཅེས་ཨིན་ནོག་ཟེར་ཏེ་ཧ་ལ། ད་ཏེ་ཕི་ཡ་སྔུན་ལ་ང་ཏང་པྲེག་ནེནཊ་ཨི་སྐབས་ལ་ང་ཏང་ཀལ་ཤམ་དོན་གོས་ཤེས་ཙམ་ཞིག་ཁག་ཅན་ཨིན་ནོག། ཡ་ཏེ་སྟིང་ནེ་ཏེ་ནེ་འོ་མ་བཏང་ངི་སྐབས་གུན་ལ་ཏེ་ནེ་ཨི་གུན་ནི་ཀ་ནང་རྟགས་དམིགས་བསལ་ལེ་སལ་གོས་ཤེས་ཙམ་ཞིག་ཁག་ཅན་ཨིན་ནོག་ལེ། ཏེ་བས་ན་ཏེ་ནོ་ཞུ་བ་ནོག་ལེ། ཀའོ་ང་ཏི་རི་ཀོ་ཡར་ཌ་ཌའེ་ཊ་རི་ཨ་ལོ་ཝན་སི་ཟེར་ནོག། RDA བོ་ནོག། ཏེ་བོ་པྲེག་ནེན་སི་སང་མ་བྲེསཊ་ཕི་ཌིང་ན་མ་འོ་སྡོམ་མེད་ཀྱག་ལེ་ཀལ་ཤམ་རེ་ཤོད་ད། ད་ཏེ་བོ་དག་ས་ཁོང་ལ་ཏེ་ཙམ་ཞིག་ནང་རྟགས་སལ་ལ་མ་ནོག། པར་ཨི་ཡོང་ཅེས་སི་ཏུས་སེ་ན་ད་ང་ཏི་ཨིན་ན་ཟུ་མ་ནེ་ཚང་མས་ང་ཏི་ཌི་པཱརཊ་མེནཊ་ཕྱོགས་ནེ་མོལ་ལ་ནོག། ANM ཚང་མས་མོལ་ལ་ནོག་གི་སྟིང་བོ་ནེ་པྲེག་ནེན་སི་སལ་སྟིང་ནེ་ལེག་ཊེ་ཤན་ཟ་ནེ་འོ་མ་སལ་ཟ་ནེ་ཡང་ཀལ་ཤམ་བོ་འདྲ་འདྲ་དོན་ནེ་འཇུག་ཟེར་པ། ཤོད་ད། ད་ཏེ་བོ་ནག་ཞིག་ཚོ་ད་ཀལ་ཤམ་བོ་ཡང་ཁ་ཅིག་ཏེ་བོ་ཤོད་ད་ནོག། ཉིན་ཀ་ཟུར་མོ་ཤོད་ཅེས་ཏེ་ཙོགས་ཤོད་པ། ད་ཀལ་ཤམ་བོ་དོན་ཅེས་སི་ཡང་ཚང་མ་ཞུ་ན་ཏ་རི་ཀ་ཞིག་ཡོད་ཀྱག་ལེ། ཀ་བོ་ང་ཏི་ཟེར་ནོག་ཀལ་ཤམ་བོ་ཁར་ཇི་ནང་ཉམ་པོ་དོན་གོས་ཤེས། ཁར་ཇི་ནང་ཉམ་པོ་དོན་ན་ཀལ་ཤམ་བོའི་ནང་ངི་ཤ་ནོག། གཅིག་པ་ད་ཉིན་ཀ་ཉུང་ནོ་ད་ཟ་ད་ནོག། ཏེ་ནེ་ཀལ་ཤམ་བོ་ཨབ་ཛོརབ་ཤན་ཟེར་ན་གཟུགས་པོའི་ནང་མ་འཕྲོད་ཅེས་པོ་ཏེ་བོ་ཁར་ཇི་ནང་ཉམ་པོ་དོན་ན་ཏེ་བོ་མ་ཕན་ཐོགས་ཆ་ནོག་ལེ་ཀ་ས། ཀ་ས། ད་རྒྱུས་པ་བོ་ཌོག་ཊར་ལེ་ཅེས་ཞུ་ན་ང་ཏི་ལ་དྭགས་སི་སྐད་ལ་སྤོ་ལ་གཟིགས་སེ་འོང་ལེ། ཌོག་ཊར་ལེ་ཏེ་ནེ་ང་ཏི་ལ་དྭགས་སི་ན་མང་ཆེ་རིག་རྒྱུ་འོ་ཏེ་ནི་རི་པི་ལེས་མེནཊ་ནང་ཧིབ་རི་པི་ལེས་མེནཊ་ཏེ་གུན་ནི་རྒྱུ་མཚན་བོ་ཅི་ནོག་ལེ། ཟིན་ཅེས་པོ་མི་མང་སེ་མི་ཚེ་ཕུད་ཏང་བཞག་སྟེ་ནོག་ཡ་དོན་ཏང་བཞག་སྟེ་ནོག་ཡ་ང་ཏང་ལ་དྭགས་སི་ས་ཆའི་བབས་པེ་ནོག་ཀ་ཟུག་ཤིག་ནོག་ཌོག་ཊར་ལེ། ད་ཏེ་བོ་ང་ཏང་ཡ་ལེ་ལ་དྭགས་ལ་སྐྱོན་བཏང་དགོས་མེད་ཀྱག་ཡ་ཁོ་ཅང་སྐྱོན་བཏང་དགོས་མེད་ཀྱག། ཅི་ཕི་ཡ་ཁོ་རང་ཌི་ཇེ་ནེ་རེ་ཊིབ་པྲོ་སེས་ཞུ་ན་ཀའོ་མི་ཞིག་གི་ལོ་མ་རྒྱས་ས་སྐྱོད་དེ་ན་ཏེ་ནེ་ཁོ་རང་ད་ཅི་ཕི་ཡ་ལྕགས་ཀྲུམ་བོ་ཀམ་ཛོར་སྐྱོད་ད་ནོག། ཏེ་བོའི་ཀ་ང་ཏི་ད་དུག་བཟོ་ལང་བཟོ་ཞིག་ག་ཚད་ཅིག་ཁྱད་སྐྱོད་ད་ནོག། པར་ཏེ་བོ་ཁོ་རང་དམིགས་བསལ་ད་མི་ལོ་མང་པོ་སྐྱོད་ད་ན་པོ་ཚིགས་གུན་ཀམ་ཛོར་སྐྱོད་ད་ནོག་ཡ་ལེ། ཀ་ས་ཇུ། ཏེ་ཕི་ཡ་ད་འོ་ཏེ་བོ་ན་ཅི་སྐྱོད་ད་ནོག་གི་ད་ལྕགས་ཀྲུམ་བོ་ནོག་པ་ལེ། ཀ་ཟུག་ངི་ང་ལ་ཞུས། འོ་ཏེ་བོ་ཀམ་ཛོར་སྐྱོད་དེ་ཟིན་ཅེས་སྐྱོད་ད་ནོག། ད་དོན་དག་པོ་ཨིན་ན་ཟེར་ཅེས་སི་དོན་དག་ཅིག་ཏེ་བོ་ཡོད་ལེ། གི་ད་མང་ཆེ་བོ་ང་ཏི་པིག་མོ་ཟིན་ཁན་བོ་ཨི་ཀ་ཡོད་དེ་ནོག་ལེ། སྤི་ཟིན་ན་ཟད་ཁན་གུན་རྒྱ་གར་ལ་ཕི་ལིང་གུན་ལ་མ་ཡོང་ནོག་ལེ། ད་ཨིན་ན་ཅ་ལག་ཞིག་རྒྱ་ལ་ཅིག་ཅིག་ང་ཏེ་བོ་ཚོར་རག། ཀ་རུ་ཨི་ཀ་ལོ་60རང་70སྐྱོད་ཁན་ཨ་བ་ལེ་ཨ་མ་ལེ་གུན་ཡོད་སྐྱོད་ད། ཁོང་ནེ་པིག་མོ་གུན་མ་ནེ་རྒྱ་གར་ལ་ལོ་40 45ཆ་ཁན་ཙོགས་གུན་ཡོང་འདུག། འདྲ་འདྲ་གྲངས་པོ་ལེ། འདྲ་འདྲ་གྲངས་པོ། ཏེ་མ་བདེ་མོ་ཞིག་འདུག། ཏེ་ཅི་ཕི་ཡ་ནོག་ཟེར་ན་ཚང་མས་འགྲུལ་ལ་མཛད་དེ་ནོག། ཚང་མས་ཕྱག་ལས་མཛད་དེ་ནོག། ད་ཚིགས་པོ་ནང་ལྕགས་ཀྲུམ་པོ་ག་ཟུག་ངས་ང་ལ་ལྕགས་ཀྲུམ་མི་སྐོར་ལ་ཞུས། ལྕགས་ཀྲུམ་མི་ནང་རྩ་ཡོང་མ་ནོག། ཁྲག་གི་རྩ་ཡོང་མ་ནོག། ཀ་ས་ཇུ། ལྕགས་ཀྲུམ་མི་ནང་ཚོར་ཅེས་སི་རྩ་ཡོང་མ་ནོག། ཐིག་ར་ལེ། ཏེ་ལྕགས་ཀྲུམ་མ་ད་ཁར་ཇི་ཟེར་ཁན་པོ་ནིའུ་ཊི་རི་ཤན་ཟེར་ཁན་པོ་ཀ་ནེ་ཐོབ་བ་ནོག་ལེ། ཏེ་བོ་ཚིགས་སི་ཆུའི་ནང་ནེ་ཐོབ་བ་ནོག། ཀ་ས། དོན་དག་པོ་ཏེ་བོ་ནོག་ལེ། དོན་དག་ཏེ་བོ་ནོག། ཚིགས་པོ་ཙམ་ཞིག་མང་པོ་འགྲུལ་ན། ཚིགས་པོ་རྐྱང་སྐུམ་ཅོ་ན་བཀོལ་ན། ཏེ་ཙམ་ཞིག་ཏེ་ལྕགས་ཀྲུམ་མ་མཁྲེགས་པོ་ལུས་ས་ནོག། ཀ་ས། ཏེ་ཕི་ཡ་ཏེ་དོན་དག་པོ་ཁག་ཅན་ནོག་གི་ཚིགས་པོ་ཉན་པོ་བཀོལ་ཅེས། ཤོད་ད་ལེ། འོ་ཏེ་ཀ་ནེ་ལྕགས་ཀྲུམ་པོ་མཁྲེགས་པོ་ལུས་ས་ནོག། ཀ་ས། ཀ་ས། ད་དང་དེ་རིང་ཡང་གཟིགས་ན་ཏེ་ནེ་ང་ཏི་ལ་དྭགས་ལ་དམིགས་བསལ་ལེ་ཏེ་ནེ་མི་ཚེ་ཕུད་སྟངས་སྤེ་ན་ཁྱད་མང་པོ་ཞིག་ལེབས་ཏེ་ནོག་འོང་ལེ། ཏེ་ནང་ཕྲུ་གུ་གུན་ཡང་སྤེ་ཤལ་ལི་ཏེ་ནེ་ང་ཏང་ཊི་ཝི་ནང་ཉམ་པོ་ཡ་ང་ཏང་མོ་བཱའིལ་ནང་ཉམ་པོ་དག་ས་ཏེ་བོ་ཙོགས་སེ་ཀ་ལས། ཏེ་བོ་ཕི་ཡ་ཏེ་ནེ་ཕྲུ་གུ་གུན་ལ་ད་ང་ཏང་བི་ཊ་མིན་ཌི་ཐོབ་ཅེས་ནང་ཨིན་ཅིག་ཡ་ཏེ་ནེ་ཕྲུ་གུ་གུན་ནི་མི་ཚེ་ཕུད་སྟངས་སྤེ་ན་ཀ་ཟུག་ཞིག་ཡོང་དགོས། རུས་པ་བོ་མཁྲེགས་པོ་ཆ་ཅེས་ལེ་ཕི་ཡ་ཕྲུ་གུའི་ཏེ་བོ་ཞུ་འདུག་པ་འོང་ལེ། ལྕགས་ཀྲུམ་ཙོགས་ལ་ད་རྒྱུས་པ་གུན་ཏེ་ནེ་ཕྲུ་གུའི་ཏེ་བོ་ནར་ཅེས་སི་ནུས་པ་ཡོད་ཀྱག། ལྡན་ཅེས་སི་ནུས་པ་ཡོད་ཀྱག། ཏེ་ཕི་ཡ་ཁོའི་མི་ཚེ་ཕུད་སྟངས་པོ་ཀ་ཟུག་ཞིག་ཡོང་དགོས་ཌོག་ཊར་ལེ། ད་དག་ས་ཏེ་ན་འོ་ནོག་ལེ་ཀི་ཀ་ཟུག་ང་ཏི་ལའིཕ་སི་ཊའིལ་མོ་ཌི་ཕི་ཀེ་ཤན་ཞུ་བ་ཀ་ཟུག་ཉེ་རང་མོལས་ཀི་ད་དག་ས་ང་ཏང་མི་ཚེ་འོ་སྔན་མེ་ཏུས་ནང་སྤེས་ཏེ་འགྱུར་བ་ཡོངས་སོང་ནོག། ཧྲན་ཏེ་འགྱུར་བ་ཡོངས་སོང་ནོག། ཀ་ས་ཇུ། ད་ཏེ་ཧྲན་ཏེ་འགྱུར་བ་ཡོང་ཁན་བེ་ན་འགྱུར་བ་རུས་པའི་ཐོག་ནེ་འགྱུར་བ་ཙོགས་པོ་གཉིས་མོ་ལང་ད་གནོད་ཅེས་གཉིས་ཡོངས་སོང་ནོག། གཅིག་པ་ད་ཨིན་ཨེག་ཊི་བི་ཊི་ཞུ་ན་ཀ་འོ་ཀ་ཕྲུ་གུ་ཆུང་ཙ་ནེ་གཟུགས་པོ་མ་བཀོལ་ལ་ལ། གཟུགས་པོ་མ་བཀོལ་ལ། ཀ་ས་ཇུ། ཀ་ཕྲུ་གུ་ཉི་མ་ཚེ་རེ་སྔན་མེ་ཏུས་ཉི་མ་ཚེ་རེ་རྩེ་ཡ་འགྲོ་བང་བཏང་ཡ་འགྲོ། ད་ཏེ་བོ་ཊི་ཝི་དུན་ཇེ་ཟུག་ཅོས་ཏེ་འདུག་ག་ནོག་ལེ། ཀ་ས་ཇུ་ལེ། ཅང་ཧར་ཀ་ཟུག་འགྲུལ་མ་འགྲུལ་ལ་ཨེག་སར་སའིཛ་མ་ཅོ། ཅ་ལག་གཅིག་པ་ཏེ་བོ་ཤོད་དེ་ནོག། ཅ་ལག་གཉིས་པ་ཤོད་དེ་ནོག། ཇང་ཕུཌ་མོལ་ན་ཡ་མ་ནེ་ཅི་ཐོབ་ཁན་ནི་ཁར་ཇི་ད་ཇང་ཕུཌ་པི་ཛ་བི་ཛ་ད་ཏེ་བོ་ང་ཏང་ཏེ་ཏུས་ཤིག་ན་ལེབས་ཏེ་ནོག། ཀ་དག་ས་ཏེ་ཚང་མ་ང་ཏང་བདེ་མོ་ཚོར་ར་ནོག། ཏེ་ཚང་མ་ང་ཏང་མ་ནེ་དྲག་པོ་ཚོར་ར་ནོག་གི་ད་ཁོ་པི་ཛ་ཟོས་ཁོ་བར་གར་ཟོས་ཤོད་ད། ཀ་ས་ད་ཨིན་ན་བོ་ང་ཏང་ལོ་20ཞིག་སྟིང་ནེ་ད་ཕི་ལིང་གུན་ད་ཡང་ཇ་ག་ཁ་ཅིག་ག་བསམ་པ་སལ་ན་ཁོང་ལ་ཏེ་བོ་ཧ་གོ་ཏེ་ནོག་གི་ཨི་བོ་ཁྲིག་མ་ནོག། ད་ང་ཏང་གོ་མ་གོ་མ་བསམ་པ་ཏེ་བོ་ཨ་ཟུག་ཤོད་དེ་ནོག། པར་ང་ཏི་གཟུགས་པོའི་ནང་ཅི་ཞིག་ཆ་ང་ཏང་བསམ་པ་སལ་ཏེ་སལ་ན་འོ་ཏེ་བོ་མ་དོན་དག་ཆེ་ཨ་ཟུག་ཤོད་ད་ནོག་ཡ་ལེ་ཀི། ད་ཕྲུ་གུ་ནེ་ཕི་ཡ་ཏེ་ན་འོ་ན་དག་ས་ལོག་ཌའུན་ཟ་ནེ་སའིཀ་ལིང་མང་པོ་མཛད་འདུག། འགྲུལ་ཅེས་མཛད་འདུག། བང་སལ་ཅེས་ཏེ་བོ་མ་བདེ་མོ་ནོག། ཀ་ས་ད་ཏེ་ན་འོ་ཡང་ཀོན་ཊི་ནིའུ་མཛད་ན་ཡ་ཏེ་ཅོ་ཨིན་འཇུགས་ན་ཏེ་ནེ་ཕྲུ་གུ་ལྕིད་པོ་ཁྲིག་ལུས། ཨེག་སར་སའིཛ་པོ་ཅོ་ཨིན་འཇུགས་ན་མ་སལ་གུན་ཁྲིག་ལུས། བོན་གུན་ཁྲིག་ལུས་ས་ནོག་ཀ་ས། ན་སའིཀ་ལིང་མཛད་ཅེས་སི་ན་ཉེ་རང་མ་ཨི་ཟུག་ཏུས་མ་མང་པོ་ཞིག་མཛད་ད་ཏེ་འདུག་འོང་ལེ། ཏེ་ཀ་ཅི་མོལ་ལེ། ད་ཉན་ཐུབ་པོ་ངས་ང་རང་ཡང་ཁྲོ་པ་རིག་ཡོད་ལེ། ངའི་ཀ་ཟིན་རིག་ཡོད་ལེ། ཁོང་ནང་མཉམ་པོ་ངས་ཀོ་ཤིས་ཅོ་ཡད་ཀི་ཧབ་ཏེ་ནང་ཀི་ལོ་མི་ཊར་100ཞིག་ཙོགས་ཤིག་སའི་ཀལ་ཅོ་ཉན་ཅེས་ཤིག། ཀ་ས་ཡ་ཇུ། མན་ན་ཏེ་ན་ཟུག་ཀི་ལོ་མི་ཊར་50ཞིག་ཙོགས་ཤིག་བང་བཏང་ཉན་ཅེས་ཤིག་ཀོ་ཤིས་ཅོ་ཡད་ལེ། ཏེ་བོ་མ་རྒྱལ་ལ་ལུས་འདུག་ཀ་ས། ཀ་ས། ད་སྟིང་མཇུག་པེ་ཀ་ཌོག་ཊར་ལེ་ཏེ་ནེ་མི་མང་སྐུ་ལ་ཅི་ལྗགས་ལན་ཅིག་སལ་ལེན། ང་ཏི་རུས་པའི་ཁམས་བདེ་ནང་ཏེ་ནེ་ཚིགས་སི་ཁམས་བདེ་དྲང་པོ་བོར་ཅེས་ལ་ཅི་ནང་སྟངས་བོར་དགོས། ཀ་ས་ཇུ། ད་ཡང་ཚང་མ་ཞུས་ཏེ་ཡང་ང་ཅ་ལག་ཅིག་ཅིག་ཚང་མ་ལ་ཏེ་བོ་ཞུ་བ་རག་ལེ། ཀི་ཚིགས་སི་ནང་རུས་པའི་ཁམས་བདེ་ཡང་གནོད་ཅེས་ཅ་ལག་མང་པོ་ཡོང་ནོག་ལེ། ཏེ་ན་ཅ་ལག་ཅིག་ཅིག་ང་ཏི་སི་ཊི་རོའིཌ་ཟེར་ནོག། སི་ཊི་རོའིཌ་ཟེར་ཁན་སྨན་ཅིག་ཡོང་ནོག། ཀ་བོའི་ཚིགས་ནང་རུས་པ་གུན་མ་ཀམ་ཛོར་ཅོ་ནོག་ལེ། ད་ཏེ་ན་ཙོགས་ཤིག་ཡང་ཚང་མ་མང་པོ་ང་མཐོང་ལེ། ཚང་མ་དོན་འདུག། པའུ་ཌར་ཅིག་ཀ་ནེ་ཁྱོང་བ་ཟ་ང་ཐུག་པ་ཏ་མེད་ལེ། ཏེ་བོ་ནམས་འདུག། ཏེ་ནེ་མི་ཁ་ཅིག་མ་ནེ་ཞག་ཅིག་ཁ་ཅིག་དོན་པེ་ན་ཌོག་ལེ། ཏེ་བོ་ཟླ་ཅིག་ལོ་ཅིག་ལོ་བཞི་དོན་ཁན་མི་རེ་ཡང་འདུག། ཀ་བོ་དག་ས་པད་མ་ནེ་སི་ཊི་རོའིཌ་མང་པོ་སྐྱོད་དེ་མ་ནེ་ནང་ཀོ་ཚང་མ་སོག་པོ་སོང་སྟེ་ནང་པད་མ་ནེ་ཚིགས་ནང་ནང་ཀོ་ཀིཌ་ནི་ལི་ཝར་གུན་ལའང་ད་སྐྱོན་མང་པོ་ཡོང་འདུག་ལེ། ཏེ་བོ་ངས་ཞུ་བ་ཨིན་ཀི་ཚང་མ་ད་ཅི་ཀ་ཟུག་ཡོད་ད་ང་ཏི་གཟུགས་པོའི་ནང་ཅི་སལ་ནང་བསམ་བཟོ་བསམ་སྟེ་སུ་ཞིག་ཌོག་ཊར་ཅིག་ཏི་ཡ་ཟ་ནང་ཅི་ཕན་ཐོགས་ཡོད་ཀྱག་ཅི་ཡོད་ཀྱག་ཨིན་ནང་ཀོ་ཅི་ཡོད་ཀྱག་དང་དག་ས་ཏེ་ཏུས་ཤིག་ག་ལེབས་ཏེ་ནོག་ཀི་བརྟག་དཔྱད་ཅོས་ཏེ་མ་ནེ་ཡུས་ཅོ་ཟ་ད་མ་ནོག། ཀ་ས་ཇུ། ཏེ་ན་ཙོགས་ལ་སྨན་པོ་ཏེ་ཚང་མ་ཁག་ཅན་ཅིག་ཨིན་ནོག་ལེ། ཀ་ས་ཇུ། ཀི་ད་སྨན་པོ་ཅི་ཏོང་ཞིག་དོན་ན་ཡང་ང་ཏི་ནང་ཨིན་ན་སུ་ཞིག་སྨན་དོན་ན་ཡང་ཁོང་ལ་ཐུགས་རྒྱུས་མེད་ན་རྒན་རྒོན་ཨིན་ན་ཡང་ནང་ཨིན་མི་གུན་ནེ་ཙེག་བརྟག་དཔྱད་ཅོས་ཏེ་ཀི་ཁོ་ཅི་དོན་ཏེ་ནོག་ཅི་ཕན་ན་ནོག་ཅི་ཨིན་ནོག་མ་ནོག་ཏེ་བོ་ཏེ་བོ་མ་ཁག་ཅན་འདུག་མ་ཏེ་བོ་ཏུས་ཅ་ལག་ཅིག་ཅིག་ང་མ་ནེ་ཞུ་བ་ཨ་ཟུག་ཞིག་རག་ལེ་ཀ་ས། ཀ་ས། ཐུགས་རྗེ་ཆེ་ཌོག་ཊར་ལེ། ཏེ་ནེ་ཨིན་ན་ནང་ཉམ་པོ་ང་ཏང་ངེས་ཀྱང་དགོངས་པ་ཞུ། ཇུ་ལེ། ཇུ་ལེ། ཐུགས་རྗེ་ཆེ། ཇུ་ལེ། ཇུ་ལེ། मन की बात। माननीय प्रधानमंत्री श्री नरेंद्र मोदी भारत की जनता से साझा करेंगे अपने मन की बात रविवार 26 जुलाई सुबह 11 बजे। आकाशवाणी के सभी केंद्र, सभी चैनल इसे प्रसारित करेंगे एक साथ। साथ ही इसका प्रसारण दूरदर्शन के नेशनल